መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ክመ ልሙድ ለእግል ዮም ድሉይ ለአክባር አዜ እግል ልትቀደም ቱ። ከሰልፍ ኩሉ አርእስ አክባር። እብ መናሰበት 34ይት ሰነት ዝክረት ዐመልየት ፈንቅል ለትቀደመ ዕፈ ስወር ዶር ውቁል ክምሰል ቡ ቤጽሐት ሸርሐው። ወጠንያይ ኮንፈደሬሽን ሸቃለ ርቱብ እጅትማዕ ዲብ አስመረ ሰርገለ። ዲብ ምዴርየት ገሉጅ እዳረት ደዋይሕ አክላላት ለሀለ መርከዝ ብሑስ ሐርስ ጀርቤ ወዴ ህለ። ቻይና ወሩስያ መትአታታይ አምሪካ ዲብ ድወል ብዕዳት ልትቃወማ። ቡርኪናፋሶ፣ ማሊ ወኒጀር እንሰሓብ ምን ሙነዘመት እቅትሳድ ኢኮዋስ እግል ልሕሰባ ዲቡ ለሙነዘመት ተሐሰበት። ሕኩመት ኮሎምቢያ ወስሉሕ ሐሽም ኤኤልኤን አብጠሮት ዘብጥ እብ ስስ ወሬሕ እግል ልትራየም አተፈቀው። ምነ አርእስ አክባር ተፋሲል ለአክባር። መናሰበት 34ይት ሰነት ዝክረት ዐመልየት ፈንቅል ወጠንያይ ፈደሬሽን አትሌቲክስ እቡ ለትነዘመ ብድረ ሰር ማራቶን ምፍጋር ጸሓይ አፍሪቅያ ዮም ዲብ ሚነት ባጽዕ ገብአ። እትሊ ምን አቃሊም ናዲ ደንደን ውዛረት ድፋዕ ክምሰልሁመ እብ ብሕተ ለትባደረው እብ ዓመት 71 አትሌታት ለሻረከው ዲብ ብድረ ምን ውላድ ተብዕን አትሌት ሳምሶን አማሬ ወአትሌት ክብሮም ገብረእዝጋብሄር ምን አቅሊም ግብለት፣ አትሌት ደበሳይ ሀይሌ ህዬ ምን ናዲ ደንደን ምን አወላይ እስክ ሳልሳይ ደረጀት እንደ ገብአው ተዐወተው። ዲብ ብድረ ሰዓይ 10 ኪሎ ሜትር አዋልድ አንሳት ህዬ አትሌት ርግቤ ሀብተስላሴ ምን ግብለት፣ አትሌት ዮርዳኖስ ሀይለስላሴ ምን ደንደን፣ አትሌት ቅዱሳን ተወልደ ህዬ ምን ግብለት ተዐወተየ። መጥመጦር ናይ እሊ ለገብአ ብድረታት ፓራሎምፒክ ናይ ሕበር ብድረ ህዬ ምን መትባድረት ፓራኦሎምፒክ አትሌት ስባህቱ ከሰቴ ወአትሌት ሐይለአብ ኤልያስ ሰልፋይ ወካልኣይ እንደ ገብአው ብድራሆም አትመመው። እት ደንጎበ ዕዉታም ጃኢዘት ነስኦ እት ህለው ለብድረ እግል ልትዐወት ለትሰዓደው ጀሀት ወረቀት ሸሃደት ተህየበ። እት ዮም 8 ፌብርዋሪ ለአንበተ በርናመጅ 34ይት ሰነት ዝክረት ዐመልየት ፈንቅል፣ እግለ ዝክረት ዐባይ ሸርሕ ለህይብ በርናመጅ እስክ ዮም 12 ፌብርዋሪ እግል አተላሌ ቱ። መናሰበት 34ይት ሰነት ዝክረት ዐመልየት ፈንቅል እብ መዓወነት ውዛረት እዕላም ወድፋዕ ለትነዘመ ዕፌ ስወር ዲብ መትወራራስ ሰዋልፍ ወጠን ወናይ ሽቅየት መቅደረት ዶር ውቁል ክምሰል ቡ ቤጽሐት ሸርሐው። ምስትንክር ወፈራሰት ቅዋት ድፋዕ እብ መጃል መጃል ለለርኤ ስወር ወዓም ወራታት ውዛረት ርዝቅ በሐር ክምሰል ተዐጀበው እቡ ለሐበረው ቤጽሐት፣ ለዕፌ ዲብ መናሰባት ሌጠ እንዴ ኢልትሐደድ እብ ርሒቡ ለቀርብ እቡ መጃል እግል ልትከለቅ፣ ክል መዋጥን እብ ዓመት ዋልዴን ህዬ እብ ፍንቱይ ለስወር ተርጀመቱ ወጽበጡ ለህለ ተእሪክ፣ መጻብጡ ለህለ ተእሪክ ዋጅብ ዲብ ሐዲስ ጂል እግል ልትዐዴ ክምሰል ወጅብ ፋነው። ዲብ ውዛረት ድፋዕ መስኡለት ፈን አሰይደ ሶፊያ ሳልሕ እብ ጀህተ፣ ለዕፌ ዲብ ሸዐብ እብ መስተዕምረት ጀሬ ለዐለ ለትፈናተ ጀራይም፣ ዲብ ሰለስ መርሐለት ለዐለ ዶር ወበርካት ቅዋት ድፋዕ፣ ክምሰልሁመ ለትፈናተ በርናምጅ ዐማር ሸዐብ ወዴሽ ለልርኤ ተልዊን ወተሽኪል ለከምከመ ምንማቱ፣ ለቃርብ ህለ ምን በሐር እብ ጭልፈ ሰበት ቱ፣ ላኪን እብ ርሒቡ እግል ልትከደም እቡ ክምሰል ወጅቡ ዋደሐት። መማቅርሐ ሽቅል ናይላ እት ሐን ውዛረት ርዝቅ በሐር ለትከድም መአሰሰት ዐብዱር አሰይድ ይሕደጎ ተወልደ ህዬ፣ ለመአሰሰት ምስል ሙሽተርከት እብ መትዓዋን ዲብ አርዛቃት በሐር ለፈረ ሕፍዝ ወብሑስ እንደ ገብአ፣ ዲብ አዳለዮት ፌሻይ ሽፍር፣ ፌሻይ አስዓር በሐር፣ ፌሻይ ሽፍር ዓሳ፣ ኮምፖስት፣ ክምሰልሁመ ምን አስዕር በሐር ለትሸቀ ሳቡን ወበረኪን ክምሰል ከድም ፈርያቱ እግል ዕፌ እቅሩብ ክምሰል ሀላ ዋደሐ። ወጠንያይት ኮንፈደራልየት ሸቃለ ሓምሳይ ርቱብ እጅትማዕ እት ምግባይ ለጅነት ኮንፈደራልየት ወራብዓይት ርቱብ እጅትማዕ ምግባይ ለጅነት ፌደሬሽናት እት ዮም 6 ወ8 ፌብርዋሪ ዲብ አስመራ ትሰርገለት። ተፋሲሉ ምን መንሱረ ዑስማን። ዲብላ ተቃሪር ናይ ሰነት 2023 ለትቀደማ ዲቡ ወስታት ሽቅል ናይ ሰነት 2024 ለትሀደገ ዲቡ እጅትማዕ፣ ናእብ መስኡል ወጠንያይት ኮንፈደራልየት ሸቃላ አሰይድ ክብረአብ ኪዳነ፣ ወጠንያይት ኮንፈደራልየት ሸቃላ እት ሰነት 2023 እብ መዓወነት ኩሉ ጀሃት ወመዓወነት ጀሀት ሕኩመት ወጀብሀት ለልትሐመድ ወራታት ክም ሰርገለት ሐበረ። እት ሰነት 2023 ምን ለሰርገለ ወራታት፣ እብ ደረጀት ወጠን ለገብአ ወሐድ 8000 ሸቃለ ለሻረከው ዲቡ፣ ዲብ ታሪክ ሐረከት ሸቃለ እብ ዓመት፣ ዲብ ታሪክ ናይ አዜ ኤሪትሪ ሸቃላይ አበርካት መሕበር ወጠን ሸቃለ ዲብ ዐውተ ሰውረት ክምሰልሁመ፣ ዶር ወጠንያይት ኮንፈደራልየት ሸቃለ ዲብ በራምጅ ዐማር ህዬ እብ ፍንቱይ ለረከዘ አትፋዘዖት ዋድሕ ወርሒብ መሻረከት ሸቃለ ለአስበታ ክም ዐላ ትሸርሐ። ወጠንያይት ኮንፈደራልየት ሸቃለ እት ሰነት 2023 ምን ለትከበተቱ ሸክዋት ለ63 ምእታይት እብ መፋሀመት ሐል ክም ገብአሉ፣ ለተርፋ ዲብ ሽቅል ክም ህላ ወምን 118 መአሰሰት ህዬ ለ73 ናይ ሕበር ገለድ ክም በን ተሐበረ። ወጠንያይት ኮንፈደራልየት ሸቃለ እትለ መደት እላ ምስል ናይ አቅሊም ወናይ ካርጅ መሓብር ወተናዚም ዕላቀት ሰኔት ክም በ ወብሩድ ለጸንሐ ዕላቃት ፈደሬሽናት መሕበር ወጠን ሸቃለ ምስል ፈደሬሽናት ካርጅ እግል አትሐሶሳይ መባደረት ትትነሰእ ክም ህሌትመ ተሐበረ። ዲብ አድረሶት ወጠወሮት መቅደረት አዳም ህዬ፣ እብ ገበይላ ዲብ ባጽዕ ለህለ መርከዝ ተእሂል ምህነት ሸቃለ ልትሀየብ ለጸንሐ ልሙድ ተእሂላት፣ ክምሰልሁመ ምስል ውዛረት ዐመል ወራዐዮት እጅትማዕየት እብ መትዓዋን፣ ዲብ ክልኤ ውካን 100 መዋጥን እግል አድረሶት መባደረት ንስእት ክም ህሌት፣ ለአወላይ ውካን ዲብ ደረጀት ተማመት ክም ልትረከብ ወደሐ። ምግባይት ልጅነት ወጠንያይት ኮንፈደራልየት ሸቃለ እብ ተውሳክ፣ ዲብ ፈዓልየት ቃኑን ዐመል ኤሪትርያ፣ መቅደረት አውሰዖት ተእሂላት ምህነት፣ ቀድየት ለትመሳዌት መህየት ሸቃለ፣ ክምሰልሁመ መሓግዝ መታበዐት ደሐን ወዓፍየት ሸቃለ እት አካን ሽቅል ወሐለሎቱ እብ ለከስስ ሀድገ። ናእብ መስኡል ወጠንያይት ኮንፈደራልየት ሸቃለ ዲብ ደንጎባ፣ ወጠንያይት ኮንፈደራልየት ሸቃለ ዲብ አውሰዖት ወአደቀቦት ተናዚም፣ ዓበዮት እቅትሳድ፣ ጠወሮት መቅደረት ምህነት አንፋር፣ አተረዶት ደሐን ወዓፍየት ክምሰልሁመ ሕፍዘት ማይ ወትርበት ወራታት ሰኒ እግል ተአግዴ፣ ኩሎም ጀሀት ጅሁዳቶም እግል ለአተርዶ ትፋና። ዲብ ደንጎባ፣ ዲብ ድዋራት ደንበ ዛውል እት ለገብአ ፊራሮ ሽቅል አበርካት ውቁል ለወደው ጀሃት ጀዋእዝ ወወረቀት ሸሃደት ተሀየባ። እሊ ክእነ ዲብ እንቱ፣ ራብዓይ ርቱብ እጅትማዕ ምግባይት ልጅነት ፈደሬሽናት ወጠንያይት ኮንፈደራልየት እት ለገብአ ዲቡ፣ 50 ተን ፈደሬሽን ናይ ሖል ተቅሪር ክምሰልሁመ ስታት ሽቅል ናይ ሰነት 2024 ቀደመያ ወተሀደገ ዲቡ። ዲብ ምዴርየት ገሉጅ እዳረት ደዋይሕ አክላላት ለህላ መርከዝ ብሑስ ሐርስ ጅንስ ወብዝሒ እተይ ሐርስ እግል ለአትሓያስ ዲብላ ቀድር ሕሩይ ጅንስ ዝርአት ብሑስ ወጀርበ ወድላ። ተፋሲሉ ምን ሐለይ ሐሰን። ደማነት ለቡ ለትመጣወረት ነብራ እግል ኩሉ ዲብ ኩሉ እት ሐንቴ ለትብል ሰቅራት ዲባ መርከዝ እታ ገብአት አምዕል ሐረስቶት ቱ። ገብእ ለሀለ ጀርቤታት ዲብ ሐምለ ወፍሬታት፣ አክል፣ ዐለፍ ንዋይ፣ ክምሰልሁመ አዝረአት ዜድ ወቅርጡጥ ለረከዘ እት ገብእ፣ እብ ፍንቱይ ዲብ አጅናስ ማሼላ፣ ቡልቱብ፣ በጣጥስ ጥዑም፣ ጠማጥም ወበሰል ጀርቤ ዐውትት ክም ገብአት ወኪል መአሰሰት በሐስ ወሐርስ ዲባ ምዴርየት ገሉጅ ቀሺ ዮሃንስ ስዩም ሐበራ። አሰሶት መርከዝ ሸትል አትባዝሖት አጅናስ ሐጋሙስ ወጂበት፣ ወራታት ሕፍዘት ማይ ወትርበት፣ ክምሰልሁመ አዳለዮት ሽፍር ጠቢዐት ወኮምፖስት፣ ዲባ ትመጽእ ወቅት እብ ለትወቀለት ደረጀት እግል ልትሸቄ ዲቡ ለትኤተነ ወእብ ሽቅል ለትአንበተ በርናምጅ ክምቱ ለሐበረ ቀሺ ዮሃንስ፣ ሐርስ ከረም ወዐማር መስኖ እተይ ሰኒ እግል ለሀብ ለቀድር አዝረአት ሕሩይ እንዴ ጀረበ ለልአትናይት ፍገሪት ክም ትረከበት ምኑ አፍሀመ። ሀደፍ ናይላ ዲብ መራክዝ ብሑስ ሐርስ ትገብእ ለህሌት ፌራሮ አዳም ወማል ሐረስቶት አዝረአት ሕሩይ እንዴ ትነፈዐው እተይ ሰኒ እግል ለአቱ፣ አብሳር ሐርስ ጥዉር ለልዓቡ ዲቡ መትነፈዖት ለትመጣወረት ነብራ ለገብኦ ሸቅል እግል ልከልቅ ክምቱ ለሐበረ ወዚር ሐርስ አሰይድ አረፋይነ በርሄ፣ ሰብ ምህነት ሐርስ እብ ዓመት ዲብ ብሑስ ሐርስ ለትፈረረው ሰብ መቅደረት ህዬ እብ ፍንቱይ፣ በሐስ ሐርስ ወሐረስታይ ለኢልትፈናተው ክምቶም እንዴ ፈህመው፣ ዲብ አዳልዮት እተይ ሐርስ ወረዘቆት ጅንስ ሐጋሙስ ወጂበት እንዴ ረከዘው እግል ልክደሙ ትፋና። በርናምጅ መውል ፈርዕ አቅሊም ምግብ እት ሰነት 2023 ለልአትናይት ወቀይ ክምሰል ሰርገለ፣ እት ዮም 8 ፌብርዋሪ ወራታቱ እግል ልጌምም እትለ ወደዩ እጅትማዕ ሐበረ። ዲብለ ሙደራእ ምዴርያት፣ መስኡሊን አፍረዓት ወወካይል መውል ዲብ ምዴርያት ለሐድረው ዲቡ ጌማም፣ መስኡለ ፈርዕ አሰይድ ሳምሶን ዮሃንስ እተ ቀደመዩ ተቅሪር፣ ዐደድ መትሰልፈት ምንላ ናይ ሰነት 2022 እብ ሐድ 18 ምእታይት ክምሰል ዐበ፣ 42.5 ሚልዮን ናቅፋ ለዐለ መትመዳድ ሰሉፍ ህዬ፣ ዲብ 52.9 ሚልዮን ናቅፋ ክምሰል ዋቃለ ዋጠሐ። እምበል እሊ፣ 70.2 ናቅፋ ለዐለ ዐደድ ሐየቦት ደራይብ እብ ሐድ 28 ምእታይት እንደ ዐበ፣ 9.2 ሚልዮን ናቅፋ ክምሰል ባጽሐ ለሐበረ አሰይድ ሳምሶን፣ ዐደድ ሂበት ሰሉፍ እግል ዐብዮት አስክ እዳራት ደዋይሕ እንደ ትደረ አትፋዝዖት ክምሰል ገብአ፣ ፍገሪት ናይ እለ ህዬ ደገጊት ዐዜን፣ ኳዜን፣ ዐዲ ሸኻ፣ ዐዲ ደንጎዳ፣ ዐዲ ረጊት፣ ደፈሬ፣ ኳንደባ ወደቅሰብ ክዳማት ለለሀይበ መክተብ ዲብ ዐዜን ክምሰል ከሰተ ሐበረ። ናይ ዶሉ መማቅርሐ ሽቅል መክተብ መውል አሰይድ ተፍለ አስመሮም ህዬ፣ ምስል እዳራት ምዴርየት እብ መትዓዋን ለገብአ ወራታት ለለአትናይት ክምሰልቱ ሐቅለ ሐበረ፣ ድህር እተይ መናበረት ለቦም አንፋር ሙጅተማዕ እግል ስድየት እብ ዕጹፍ እግል ልትከደም አትፋቀደ። መሻርከት እብ ጀህቶም፣ እብ ሐሽም ሰሉፍ ለነስኦ እብ ዓመት፣ አዋልድ አንሳት ህዬ እብ ፍንቱይ ለልትሳመሕ ዐደድ ሰሉፍ ለልትወቀል እባ ገበይ እግል ትትረከብ፣ ሰሉፎም ዲብ ወክዱ ለኢደፍዖ ህዬ ምስዳር እግል ልትነሰእ ዲቦም ለልብል አራእ ቀደመው። ዲብ መዲነት ዐዲ ቀይሕ እብ መክተብ ተዕሊም ለትነዘመ ተእሂል ገበይ ጽብጠት ሙምተለካት ወግሩሽ እግል ሙደራእ፣ ሱፐርቫይዘራት ወጼብጠት ግሩሽ ተሀየባ። ሀደፍ ለተእሂል ዲብ ኩለን መአሰሳት ተዕሊም ሳፊ ወለለአወቀ ገበይ ጽብጠት ወመትነፍዖት ማል ወሙምተለካት እንደ ትነዘመ፣ ዲብ አፍገሮት እተይ አግቡይ ቃኑኒ እግል መተብዖት ክምሰል ተሐበረ። መስኡል ተዕሊም ዲብ ምዴርየት ዐዲ ቀይሕ መምህር በየነ ተስፋይ ለሀበየ ሐብሬ፣ ተእሂል ወገበይ ጽብጠት ወመትነፍዖት አላት ግሩሽ እት ሐቴ አምዕል ለልትከለስ ሰበት ኢኮን፣ ለተእሂል እብ ደረጀት ደረጀት ክምሰል ለአተላለ ወደሐ። ዲብ ምዴርየት ዐዲ ቀይሕ ዝያድ 15,000 ደራሳይ ዲብ ረውደት አስክ ካልኣይት ደረጀት ለትመደደያ 44 መደርሰት ደርሰው። ሓይሳም መተቅብለትነ አክባር ቀበት ዐድ ዲብ እሊ እንዴ አትማምነ፣ አዜ ለእቱ ነትዐዴ አክባር ካርጅ ቱ። ምን አክባር ካርጅ፣ ቻይና ወሩስያ። አምሪካ ዲብ ቀድየት ከርስ ናይ ድወል ብዕዳት ለትወድዩ መትአታታይ ክምሰል ልትቃወማሁ ጅምሁርየት ቻይና ወሩስያ ወደሐያ። እለ ተሐበረ ርኢስ ሺ ጂንፒንግ ወቭላድሚር ፑቲን እት ዮም 8 ፌብርዋሪ እት ለወደው ህድግ እብ ተለፉን ቱ። አምሪካ ዲብ ቀድየት ከርስ ናይ ብዝሓት ድወል ትወድዩ ለህሌት መትአታታይ ሰበብ ናይ መሻክል አምን ወዐስከርየት ገብእ ክምሰል ሀለ ለሐበረው ክልኢቶም ለማይሓት እግል ጋብሆቱ እብ ሕበር ክምሰል ከድሞ አከደው። አምሪካ ዲብ ቀድየት ጀዚረት ታይዋን ወዩክሬን ትወድዩ ለህሌት መትአታታይ ዲብ ደውላቶም ሕዱድ እግል ሊደው እቱ ክምሰልቱ ለሩአሳ ሻርሐው። እሊ ክእነ ዲብ እንቱ፣ ጅምሁርየት ቻይና ወሩስያ ናይ ዲብሎማስየት ወእቅትሳድ ዕላቀተን እግል አተረዶት ለወድያሁ ወራታት ክምሰል ለአደቅባሁ ዲብ ለህድግ ሐበረያ። ዐደድ መባደለት ተጃረት ክልኢተን ለደውለት እብ ፍንቱይ ሐቆ መትአንባት ሐርብ ዩክሬን ዝያድ ክምሰል ዋቀላ ተቃሪር ለአፍህም። ጅምሁርየት ቻይና ጠቢዐታይ ጋዝ ወፕትሮል ሩስያ ብዝሔ ምና ልዛበያ ድወል ዐለም ክምሰልታ ልትሐበር። ቡርኪና ፋሶ፣ ማሊ ወኒጀር ምን መነዘመት እቅትሳድ ናይ ድወል ምውዳቅ ጸሓይ ኢኮዋስ እግል ለአንሰሕበ ለነስአያሁ ምስዳር እግል ልሕሰበ ዲቡ ለመነዘመት ተሐሰበት። ሰልሲተን ለደውለት እብ ቃኑናት ናይላ መነዘመት ጋንዓት ክምሰል ኢኮን እንዴ ሐበረየ፣ ዲብ ደንጎባ ናይላ ሐልፈ ወርሕ ጀንዋሪ እብ ነያረት ክምሰል አንሰሐበያ ልትዘከር። ለልትነሰእ ምስዳር አንፋር እቅትሳድ ወሲያሰት አዕዳእ ለደምር ክምሰልቱ ለሸርሐት ለመነዘመት እግል ለአቅብላ ተሐሰበት ከህሌት። መነዘመት እቅትሳድ ድወል ምውዳቅ ጸሓይ አፍሪቅያ፣ ዲብ ቡርኪና ፋሶ፣ ኒጀር ወማሊ ሐቆ ለገብአ እንቅላብ፣ ዲብለ ድወል መንዕ ማል ክምሰል ቀረረት ልትዘከር። እብ ሰበብ እሊ ህዬ፣ ሰልሲተን ለደውለት ዕላቀተን ምስለ መነዘመት ናይለ እቅሊም ክምሰለ ትትሐዘ ክምሰል ኢጸንሐት ተቃሪር ለሐብር። መትአታታያ ለልትቃወማ ለህለያ ቡርኪና ፋሶ፣ ኒጀር ወማሊ እርሃብ እግል ሓረቦት እንዴ ቀደመያ ሕልፍ ዐስከሪ ክምሰል አሰሰያ ልትዘከር። ሙነዘመት እቅትሳድ ድወል ምውዳቅ ጸሓይ አፍሪቅያ፣ መዓወነት ሲያሰት ወእቅትሳድ ድወል እግል አከዶት፣ እት ሰነት 1975 ክምሰል ተአሰሰት ምናተ፣ እግል ሀደፍ ለከፈ ወራታት ዲብ ተአገዴ ክምሰል ኢጸንሐት ትትሸኬ። ሕኩመት ኮሎምብያ ወሰሉ ሐሽም ELN ቀደም እለ ለበጽሐው እትፋቅ አብጦረ ዘብጥ እብ ስስ ወርሕ እግል ልትራየም አተፈገው ከህለው። ለምስዳር ክምኩም እትፋቅ ሰላም እግል ፈረሞት መጃል ለለጠፍሕ ክምሰልቱ ለሐበረት ሕኩመት ኮሎምብያ፣ ዲብ ፈዓልየቱ ክምሰል ከድም ሕብርት ህሌት። ክም ክፋል ናይለ እትፋቅ ክልኢቶም ለጀሀት ዲብ ኖስ ኖሶም ለወዱ ህጁማት እግል ለአብጥሮ፣ ሕኩመት ህዬ እግል ስሉሕ ገሌ ክፋል ጠለባት አሳሲ እግል ተአትምም እግሉ ክምሰልታ ልትሐበር ህለ። ክልኢቶም ለጀሀት ምን ሰነት 2022 ወሐር ናይ ስስ ደውረት እትፋቅ አብጠሮት ዘብጥ ክምሰል ፈርመው ተቃሪር ለአፍህም። ርኢስ ኮሎምብያ ጉስታቮ ፔትሮ እት ፍንጌ ሕኩመት ወሱልሓም ዝያድ 60 ሰነት ለነስአ ሐርብ እብ ሰላም ሐል እግል ልርከብ እብ ሕስር ውቁል ከድም ክምሰል ሀላ ልትሐበር። እብሊ ሐርብ ዝያድ 450 እልፍ ነፈር ክምሰል ቀተለው ተቃሪር ለአፍህም። ሓይሳም መተቅብለትነ ለእግል ዮም ዱሉይ ለዐለ አኽባር ቀደም ነአተምም፣ ርእስ አኽባር እብ ድግማን። እብ መናሰበት 34 ሰነት ዝክረት ዐመልየት ፈንቅል ለዳለ ስወር ዶር ውቁል ክምሰል ቡ ትሰረሐ። ወጠንያይት ኮንፈደራልየት ሸቀለ ርቱብ እጅትማዕ ዲብ አስመረ ሰርገለት። ዲብ ምዴርየት ገሉጅ እዳረት ደዋይሕ አክላላት ለሀላ መርከዝ ብሑስ ጀርቤ ወዴ ክምሰል ሀላ ትሸረሐ። ቻይና ወሩስያ መትአታታይ አሜሪካ ዲብ ድወል ብዕዳት ልትቃወመ ሀለያ። ቡርኪና ፋሶ፣ ማሊ ወኒጀር እንስሓብ ምን ሙነዘመት እቅትሳድ ኢኮዋስ እግል ልሕሰባ ዲቡ ለሙነዘመት ተሐሰበት ከሌት። ሕኩመት ኮሎምብያ ወሰሉሕ ሐሽም ኤልኤን አብጠሮት ዘብጥ እብ ስስ ወሬሕ እግል ለአትራይሞ አተፈቀው። ለገድም ሓይሳም ሙተቅብለትነ መታብዐትኩም ዲብ ነሐምድ ለእግል ዮም ዱሉይ ለዐለ አክባር ዲብ ልታም ሀላ፣ አዘ ታብዐት ታርፍ ለሀለ በራምጅነ ምንዐዴኩም ቱ።